नमस्कार दर्शक बंधुगण आज मुझे ये वीडियो कही आपने भी शुभोदया योजनार हिताधिकारी तो आपने मार्च 8 रे शुभोदया योजनार आपने टंका पाइबे कि नहीं ता सहित आपने जदि शुभोदया योजनार आपने चतुर्थ पर्याय कंप्लीट हो सारी तो आपने पंचम पर्याय पाइबे कि नहीं ता सहित आपणकर शुभोदया योजना को लेकिन नुआ नुआ अपडेट कौन रही तो आपने मुझे आपको डिटेल कहनी तो आपने वीडियो को प्रथम शेष देखूँ जदि आपने प्रथम किस्ती टंका पाई ना ताल आपने कौन द्वितीय किस्ती एका सांगे पाइबे सबू जिते भी आपण मनरे सन्देह अच्छी मुझे आपणकर सब सन्देह क्लीयर करनेबी तो चलतु डेरी नक वीडियो को स्टार्ट करनौची तो ये आपने देखिए आपण आखि सामने शुभोदया स्कीम द्वितीय किस्ती शुभोदया टंका यही दिन मिल तो केबे आपको टंका मिल ता सहित आपणकर तारीख घोषणा सरी तो कौन रही तारीख ता सहित आपणकर केबे आपने टंका पाइबे सब डिटेल कहबी तो आपने स्किप करेंगे ना आपने शेष पर्यंत देखूँ तो शुभोदया योजन प्रथम किस्तिर चतुर्थ पर्याय टंका खाता को आसी सारी तो आपने तो समस्ते जानते आपणकर शुभोदया योजन आपणकर चारिटी पर्याय हो सारी आपणकर प्रथम किस्तिर चारिटी पर्याय कंप्लीट हो सारी ता सहित चतुर्थ पर्याय 18 लाख ऊर्ध्व महिला को मिली टंका तो आपणकर पाखर केते टंका मिली 18 लाख अधिक एमती हिताधिकारी अच्छा जो मैंने कि चतुर्थ पर्याय टंका पाइले ता सहित कौन रही आउ किछि हिताधिकारी बाकी रही बेले से शुभोदया किस्ती मिलवा नहीं सूचना दे सारी आपणकर उपमुख्यमंत्री प्रभाती परिडा तो एमती आउ केतेक महिला अच्छा जो मैंने कि चतुर्थ पर्याय भी टंका पाई ना तो से कौन पंचम पर्याय रही तो मु आग को आपको कहीनेबी तो चलतु डेरी नक वीडियो को शेष पर्यंत देखने तो देखिए ये आपने तेबे द्वितीय किस्ती आसवा पूर्व प्रथम किस्तिर पंचम पर्याय टंका मिल पारे तो आपण लाइव रे आपको देखी नौ जदि आपने चतुर्थ पर्याय भी टंका पाइबार ना आपण बहुत बड़ा अपडेट देते आपणकर उपमुख्यमंत्री तो आपणकर कौन ये आपणकर पंचम पर्याय भी आपको टंका मिल पारे बोली कहुच्छी ता सहित कौन रही अपडेट मुझे कही नौ डिटेल तो आप देखते एने इशारा देते उपमुख्यमंत्री प्रभाती परिडा आपने तो इशारा देते सहित कौन रही वर्तमान सुधा 18 लाख ये आप देखते आपको कही नौ आपणकर वर्तमान सुधा तो आपने देखिए पाखापाखि आपण चतुर्थ पर्याय के लोक टंका पाई 18 लाख अधिक हिताधिकारी एमती अच्छा जो मैंने कि टंका पाई सारी ता सहित समुदाय मुझे आपको कही नौ वर्तमान सुधा 98 लाख महिला शुभोदया टंका पाई सारी बेले आउ 2 लाख महिला अकाउंट को जीव शुभोदया टंका तो आपने तो जानते आपने कहते आपणकर उपमुख्यमंत्री जी कि प्रथम फास्ट 1 करोड़ लोक जी कि शुभोदया प्रथम किस्तिर टंका पाइबे बोली कहुच्छी आपने 1 करोड़ कोटीर लोक जाऊँच आपने हिताधिकारी जाऊँच सामिल होती आपको प्रथम किस्तिर टंका दिज्व बोली कहुच्छी पाखापाखि आपणकर 98 लाख लोक टंका पाई सारी आपणकर गोटे कोटी है गोटे कोटी लोक टंका दिज्व बोली कहुच्छी सहित कौन रही अपडेट मुझे आपको कही नौ भाग्यवान 2 लाख महिला को प्रथम किस्तिर शेष पर्याय टंका मिल तो सेहीपरि जदि आपने 1 कोटी लोक हो जाऊँच तो आपको शुभोदया योजन शुभोदया टंका सामिल कर तो आपने शुभोदया टंका 5 वर्ष आपको 50,000 टका मिल पार ता सहित 2 लाख महिला को मार्च 8 तारीख पूर्व ही शुभोदया प्रथम किस्ती मिलवा नहीं सूचना दे सारी उपमुख्यमंत्री प्रभाती परिडा तो आपने तो क्लीयर हो गले ता सहित कौन कहते आपणकर 2 लाख महिला एमती अच्छा जो मैंने कि आपणकर जो चतुर्थ पर्याय टंका पाई ना से मैंने पंचम पर्याय टंका केबे पाइबे मार्च 8 तारीख पूर्व से टंका पाइजे बोली कहुच्छी ता सहित कौन रही मुझे आपको कही नौ जो मैंने एबे आवेदन करेंगे से मैंने 2टी शुभोदया किस्ती अर्थात 10,000 टंका पाइबे तो आपण मन में सन्देह थी जदि आपने एबे आप्लाय कर कौन जदि आपने 1 कोटी बाहर आसुँच मनकर आपने 1 कोटी 2 लाख आसुँच आपणकर रेजिस्ट्रेशन हो जाए तो आपने टंका पाइबे कि नहीं मुझे आपको कही नौ जदि आपणकर एबे भी किसी भी डिक्लेयर होना जदि आपने 1 कोटी पार हो जाऊँच आपने 1 कोटी हिताधिकारी पर आपने आप्लाय कर टंका पाइबे कि नहीं ता सहित आपण मन में बहुत बड़ा सन्देह जब आपने एबे आप्लाय करने केबे द्वितीय माने आपने 2टा किस्ती एक सागर पाइबे कि नहीं तार भी आपण मन में सन्देह अच्छे मुझे सब क्लीयर करनेबी जहाँकि मार्च 8 तारीख में मिलवा जाऊँगी तो आपने क्लीयर है जब आपने एबे आप्लाय कर माने आज फेब्रुआरी 24 आपने आप्लाय कर आपको 2टा किस्ती मार्च 8 तारीख मिलଯିव बोली कहुच्छी
ଯିଏ ଆଦୌ ଆବେଦନ କରିନାହାନ୍ତି ସେମାନେ ଯଦି ଏବେ ବି ଆବେଦନ କରନ୍ତି ତେବେ ମାର୍ଚ୍ଚ 8 ତାରିଖରେ 2ଟି କିସ୍ତି ଟଙ୍କା ଅର୍ଥାତ୍ 10,000 ଟଙ୍କା ମିଳିବ ବୋଲି କୁହାଯାଉଛି। କ୍ଲିୟର ହେଲା ଆପଣମାନେ? ତା ସହିତ ମୁଁ ଆପଣଙ୍କୁ କହିନେଉଛି ତ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଥିଲେ ବାକି ଥିବା ଇକେୱାଇସି ଆଉ ଏନ୍ପିସିଆଇରୁ ପାଖାପାଖି 25% କ୍ଲିୟର ହେଇଛି। ଯେଉଁ ଆପଣଙ୍କର ବହୁତ ଲୋକମାନଙ୍କର ଇକେୱାଇସି ହୋଇନଥିଲା, ମୁଁ ଆପଣଙ୍କୁ କହିନଥିଲି ଯେଉଁ ମାଆମାନଙ୍କର ମାଉସୀମାନଙ୍କର ଇକେୱାଇସି କମ୍ପ୍ଲିଟ୍ ହେଇନାହିଁ ସେମାନେ ଜନସେବା କେନ୍ଦ୍ରକୁ ଯାଇକି ତାଙ୍କର ଇକେୱାଇସି କମ୍ପ୍ଲିଟ୍ କରିନିଅନ୍ତୁ, ନଚେତ ଆପଣଙ୍କୁ ଟଙ୍କା ମିଳିବ ନାହିଁ। ତ କ୍ଲିୟର ହେଲେ ଯଦି ଆପଣଙ୍କର ବି ଇକେୱାଇସି ହେଇନାହିଁ ତ ଆପଣ ଜନସେବା କେନ୍ଦ୍ରକୁ ଯାଇକି ଆପଣଙ୍କର ଇକେୱାଇସିକୁ ଆପଣମାନେ କମ୍ପ୍ଲିଟ୍ କରିନିଅନ୍ତୁ। ତା ସହିତ ଆପଣଙ୍କର ଯଦି ଏନ୍ପିସିଆଇ କ୍ଲିୟର ହେଉନାହିଁ ତ ଆପଣମାନେ ଏନ୍ପିସିଆଇ କ୍ଲିୟର କେମିତି କରିବେ? ନିଜର ଆପଣଙ୍କର ଯେକୌଣସି ବ୍ୟାଙ୍କ ଅଛି, ମନେକର ଆପଣଙ୍କର 3ଟା ବ୍ୟାଙ୍କ ଅଛି, ଆପଣମାନେ ଦେଖିନେବେ ଆପଣଙ୍କର କେଉଁ ବ୍ୟାଙ୍କରେ ଆପଣଙ୍କର ଡେବିଟ୍ ଲିଙ୍କ୍ ଅଛି ତ ଆପଣଙ୍କର ସେଇ ବ୍ୟାଙ୍କକୁ ଆପଣମାନେ ଯାଇକି ଆପଣମାନେ ଚେକ୍ କରିନିଅନ୍ତୁ ଆପଣଙ୍କର ଏନ୍ପିସିଆଇ କ୍ଲିୟର ଅଛି କି ନାହିଁ। ତ ପାଖାପାଖି ଆପଣଙ୍କର ଦେଖିପାରୁଥିବେ 25% ଲୋକମାନଙ୍କର ଏନ୍ପିସିଆଇ କ୍ଲିୟର ହେଇଯାଇଛି। ତାପରେ ଆପଣଙ୍କର ଆହୁରି 2.5 ଲକ୍ଷ ଏନ୍ପିସିଆଇ ଏବଂ ଇକେୱାଇସି କରିବା ପାଇଁ ବାକି ଅଛି। ତ ଆପଣଙ୍କର ଦେଖିପାରୁଥିବେ ଆଉ ଆପଣଙ୍କର 2.5 ଲକ୍ଷ ଲୋକ ଏମିତି ଅଛନ୍ତି ଯେଉଁମାନଙ୍କର ଏନ୍ପିସିଆଇ ଆଣ୍ଡ ଆପଣଙ୍କର ଇକେୱାଇସି କରିବା ପାଇଁ ବାକି ଅଛି। ତ ଯଦି ଆପଣମାନେ ବି ଇକେୱାଇସି କରିବା ପାଇଁ ଚାହୁଁଛନ୍ତି ତାହେଲେ ଆପଣମାନେ କ'ଣ କରିବେ? ଆପଣଙ୍କର 2.5 ଲକ୍ଷ ଏମିତି ଲୋକ ଯାଇକି ଆପଣମାନେ ବ୍ୟାଙ୍କରେ ଆପଣଙ୍କର ଏନ୍ପିସିଆଇ କ୍ଲିୟର କରିନିଅନ୍ତୁ, ତା ସହିତ ଆପଣଙ୍କର ଇକେୱାଇସି ବି କରିନିଅନ୍ତୁ। ସେମାନେ କରିବା ପରେ ତାଙ୍କୁ ମଧ୍ୟ ଦ୍ୱିତୀୟ ପର୍ଯ୍ୟାୟର ଏକାବେଳେ 2ଟି କିସ୍ତି ଟଙ୍କା ମିଳିଯିବ। ତ ଯଦି ଆପଣମାନେ ଟଙ୍କା ପାଇନାହାନ୍ତି, ଆପଣମାନେ ଏଇ ଯେଉଁ 2.5 ଲକ୍ଷ ଲୋକ ଭିତରେ ଆପଣମାନେ ଯାଉଛନ୍ତି ତାହେଲେ ଆପଣମାନେ କ'ଣ କରିବେ? ଜଲ୍ଦି ଯାଇକି ଆପଣମାନେ ବ୍ୟାଙ୍କକୁ ଯିବେ, ଆପଣଙ୍କ ଏନ୍ପିସିଆଇ କ୍ଲିୟର କରିନେବେ, ଆପଣମାନେ ଜନସେବା କେନ୍ଦ୍ରକୁ ଯିବେ, ଆପଣଙ୍କର କେୱାଇସି କମ୍ପ୍ଲିଟ୍ କରିନେବେ। ତାପରେ ଆପଣମାନେ ଏକା ସାଙ୍ଗରେ ଦ୍ୱିତୀୟ କିସ୍ତି ଟଙ୍କା ମିଳିଯିବ ବୋଲି କୁହାଯାଉଛି। ତାପରେ କ'ଣ? ଆପଣଙ୍କର ସିଧାସଳଖ ବ୍ୟାଙ୍କ ଖାତାକୁ ଆସିବ ବୋଲି ଟଙ୍କା କୁହାଯାଉଛି। ତ କ୍ଲିୟର ହେଲେ ତାପରେ ମୁଁ ତଳକୁ ଆସି ସବୁ ଡିଟେଲ ଅପଡେଟ୍ ଯେତେ ଆସିଛି ମୁଁ ଆପଣଙ୍କୁ କହିନେବି। ବ୍ୟାଙ୍କ ଯାଇ ବାୟୋମେଟ୍ରିକ୍ ସହ ଏନ୍ପିସିଆଇ କରିବା ପାଇଁ ଆବେଦନକାରୀକୁ ଅପିଲ କରିଥିଲେ ପ୍ରଭାତୀ ପରିଡ଼ା। ତ ଆପଣଙ୍କର ବ୍ୟାଙ୍କକୁ ଯିବେ, ଆପଣମାନେ ଏନ୍ପିସିଆଇ କ୍ଲିୟର କରିବା ପାଇଁ ଅପିଲ କରିଥିଲେ ଆପଣଙ୍କର ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ତା ସହିତ କ'ଣ କରିଥିଲେ? କାରଣ ଏନ୍ପିସିଆଇ କ୍ଲିୟର ହୋଇନଥିଲେ ବ୍ୟାଙ୍କ ଆକାଉଣ୍ଟକୁ ଟଙ୍କା ପଠାଯାଇପାରିବେ ନାହିଁ। ତ ବହୁତ ଲୋକ ଏମିତି ଅଛନ୍ତି ଯେଉଁମାନେ କି ଭାବୁଛନ୍ତି ଯଦି ଆପଣମାନେ ଏନ୍ପିସିଆଇ କ୍ଲିୟର କରିବେ ନାହିଁ ଆପଣଙ୍କ ଆକାଉଣ୍ଟକୁ ଟଙ୍କା ଆସିବ। ମୁଁ ଆପଣଙ୍କୁ କ୍ଲିୟର କରିନେଉଛି ଯଦି ଆପଣମାନେ ଏନ୍ପିସିଆଇ କ୍ଲିୟର କରିବେ ନାହିଁ ତାହେଲେ ଆପଣଙ୍କ ଆକାଉଣ୍ଟକୁ ଟଙ୍କା ଆସିବ ନାହିଁ। ତ ମୁଁ ରିକ୍ୱେଷ୍ଟ କରୁଛି ଆପଣମାନେ ଯାଇକି ଜଲ୍ଦି ଆପଣଙ୍କର ଏନ୍ପିସିଆଇକୁ କ୍ଲିୟର କରି ନିଅନ୍ତୁ। ତା ସହିତ କ'ଣ ରହିଛି ଅପଡେଟ୍ ମୁଁ ଆପଣଙ୍କୁ କହିନେଉଛି। ତ ଦେଖିପାରୁଥିବେ ସବୁଠୁ ଅଧିକ ଏନ୍ପିସିଆଇ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆରେ ବାକି ରହିଛି। ତ ଯେଉଁ ଲୋକମାନଙ୍କର ମନେ ରହିଲା ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଆକାଉଣ୍ଟ ଅଛି ତ ସେଇ ଲୋକମାନଙ୍କର ଅଧିକ ଏନ୍ପିସିଆଇ କ୍ଲିୟର ଅଛି। ମୁଁ ଆପଣଙ୍କୁ ରିକ୍ୱେଷ୍ଟ କରିନେଉଛି ଯଦି ଆପଣମାନେ ମୋ ଭିଡ଼ିଓ ଯେତେ ବି ଲୋକ ଦେଖୁଛନ୍ତି ଆପଣଙ୍କର ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ଅଛି ଆଉ ଆପଣମାନେ ସୁଭଦ୍ରା ଯୋଜନାର ସୁଭଦ୍ରା ଟଙ୍କା ପାଇନାହାନ୍ତି ତାହେଲେ ଆପଣମାନେ ଗୋଟେ ରିକ୍ୱେଷ୍ଟ କରିବି ତ ଆପଣମାନେ ବ୍ୟାଙ୍କକୁ ଯାଇକି ଆପଣଙ୍କର ଏନ୍ପିସିଆଇ କ୍ଲିୟର ଅଛି ନା ଆପଣମାନେ ଚେକ୍ କରିଦିଅନ୍ତୁ। ଷ୍ଟେଟ୍ ବ୍ୟାଙ୍କରେ ଆକାଉଣ୍ଟ ଥିବା ଆବେଦନକାରୀମାନେ ଷ୍ଟେଟ୍ ବ୍ୟାଙ୍କ ବ୍ରାଞ୍ଚ ଯାଇ କରାଇ ନେବା ପାଇଁ ଅପିଲ କରିଥିଲେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ମୁଁ ଆପଣଙ୍କୁ କହିଲି ତ ଆପଣମାନେ ବ୍ରାଞ୍ଚକୁ ଯାଇକି ଆପଣମାନେ କମ୍ପ୍ଲିଟ୍ କରିନିଅନ୍ତୁ ଏନ୍ପିସିଆଇ, ତାହେଲେ ଆପଣମାନେ ସୁଭଦ୍ରା ଯୋଜନାରୁ ଦ୍ୱିତୀୟ କିସ୍ତି ଟଙ୍କା ପାଇପାରିବେ ବୋଲି କୁହାଯାଉଛି। ଶେଷ ହିତାଧିକାରୀଙ୍କ ନିକଟରେ କେବଳ ସୁଭଦ୍ରା ପହଞ୍ଚି ପାରିବ ଏବଂ ଜଣେ ବି ଯୋଗ୍ୟ ହିତାଧିକାରୀ ଯେପରି ଏଥିରୁ ବାଦ୍ ନ ପଡ଼ନ୍ତି ସେଥିପାଇଁ ଗୁରୁତ୍ୱ ଦେଇଛନ୍ତି ଆପଣଙ୍କର ସରକାର, ଯିଏକି ଆପଣଙ୍କର ସରକାର ଗୁରୁତ୍ୱ ଦେଇଛନ୍ତି ଯିଏକି ଆପଣଙ୍କର ଶେଷ ହିତାଧିକାରୀ ପର୍ଯ୍ୟନ୍ତ ଆପଣଙ୍କର ସୁଭଦ୍ରା ଯେମିତି ପହଞ୍ଚିପାରୁ। ତା ସହିତ ଜଣେ ବି ଯୋଗ୍ୟ ହିତାଧିକାରୀ ଯେମିତି ବାଦ୍ ପଡ଼ନ୍ତୁ ନାହିଁ ସେହିପରି ଆପଣଙ୍କର ସରକାର ପଦକ୍ଷେପ ନେଇଛନ୍ତି। ଯଦି ଆପଣମାନେ ବି ସୁଭଦ୍ରା ଯୋଜନାରୁ ସୁଭଦ୍ରା ଟଙ୍କା ପାଇପାରିନାହାନ୍ତି ହେଲା ଆପଣମାନେ କ'ଣ କରିବେ? କମେଣ୍ଟ ମାଧ୍ୟମରେ ଆମକୁ ଜଣାନ୍ତୁ ଆପଣଙ୍କର ଅସୁବିଧା କ'ଣ ଅଛି। ଆମେମାନେ ଚେଷ୍ଟା କରିବୁ ଆପଣଙ୍କର କେମିତି ଆପଣମାନେ ସୁଭଦ୍ରା ଯୋଜନାରୁ ସୁଭଦ୍ରା ଟଙ୍କା ପାଇପାରିବେ ଆମେ ଚେଷ୍ଟା କରିବୁ। ତା ସହିତ ଆପଣଙ୍କୁ ଯଦି ଭିଡ଼ିଓଟି ଭଲ ଲାଗିଲା ତାହେଲେ ଆପଣ କ'ଣ କରିବେ? ଭିଡ଼ିଓକୁ ଗୋଟେ ଲାଇକ୍ କରିବେ, ତା ସହିତ ଆପଣଙ୍କର ସାଙ୍ଗସାଥିକୁ ଗୋଟେ ସେୟାର କରିଦିଅନ୍ତୁ। ମୁଁ ଭିଡ଼ିଓଟି ଏଇଠି ଏଣ୍ଡ କରିନେଉଛି। ଜୟ ଜଗନ୍ନାଥ।